ສະບາຍດີເດີພີ່ນ້ອງ ເອັຟຊີທຸກຜູ້ທຸກຄົນ ຢູ່ໃກ້ຢູ່ໄກ ຢູ່ໄທຢູ່ລາວ ຢູ່ຕ່າງປະເທດກໍດີ ເຂົ້າມາເບິ່ງຊົມໃນຄລິບນີ້. ມື້ນີ້ພາພີ່ພານ້ອງອອກມາ ອອກທົ່ງໄຮ່ທົ່ງນາ ມາຢາມຊຸມກົບ. ບັນຍາກາດຕອນເຊົ້າໆ ວັນຈັນທີ 6 ຕຸລາ ເຂົ້າກໍເຫຼືອງ ເລີ່ມບໍ່ກ່ຽວແລ້ວ. ມາໃສ່ຕຸ້ມກົບຢູ່ນາໃກ້ບ້ານ. ພາບບັນຍາກາດຕອນເຊົ້າ. ບານບໍ່ເດີນມື້ນີ້ ອອກມາໝູ່ໃສ່ໝູ່ບ້ານນີ້ກໍໃສ່ຕອນຝົນຕົກ ພີ່ນ້ອງເອີຍ ບໍ່ໄດ້ຖ່າຍໃຫ້ເບິ່ງຕອນໃສ່. ຕຸ້ມແລກແຮກໝານ. ເມັດຈ້ອຍມ້ອຍ. ອັນນີ້ກໍເຂົ້າເຈົ້າ ພີ່ນ້ອງເອີຍ ເລີ່ມກົມແລ້ວ. ຢາມເບິ່ງສອນກ່ອນ. ໂອ້ຍ ມີແຕ່ກະປູ. ມັນກໍຢາມຕຸ້ມຕໍ່ອີກບາດ. ລອງເບິ່ງຕຸ້ມນີ້ເບິ່ງດູ ຖືກບໍ່? ແນ່ ຖືກແລ້ວພີ່ນ້ອງ. ໂຕໜຶ່ງ. ນະ ເບິ່ງຕຸ້ມນີ້ເບິ່ງດູ ຖືກບໍ່ນໍ? ຄືງຽບແທ້ມື້ນີ້. ເອົ້າ ຖືກແລ້ວພີ່ນ້ອງ. ສອງໂຕ. ລຸ້ນກັນ ລຸ້ນກັນພີ່ນ້ອງ ຊິໄດ້ຈັກໂຕມື້ນີ້. ຊົມວິວ ຊົມບັນຍາກາດຕອນເຊົ້າໆ ຢູ່ທົ່ງໄຮ່ທົ່ງນາ. ເນາະ ລຸ້ນກັນ ລາງທີສີ່. ຄືເຕັ້ນແລ້ວນີ້. ໂອ້ ສອງໂຕ ສອງໂຕ ໝານຢູ່ພີ່ນ້ອງ ໝານຢູ່. ເຫຼືອອີກຫົກລາງ. ໂອ້ຍ ໂທດທີເດີພີ່ນ້ອງເດີ ກ້ອງອາດຊິສັ່ນໆແດ່ຈັກໜ່ອຍ. ຕໍ່ຕຸ້ມທີຫ້າບາດ. ໂອ້ ເຂົ້າກະລົ້ມໝົດເລີຍນີ້. ພໍກ່ຽວໝົດລະໄດ໋ນີ້. ໝານຢູ່ບໍ່? ເປັນຈັ່ງໃດ? ອ້າວ ໂອ້ ລຸ້ນເດີ ລຸ້ນເດີ ແມ່ເອບ ແມ່ເອບ ສອງໂຕ. ລຸ້ນກັນອີກ ເຫຼືອອີກສີ່ຫ້າລ້ານ. ຫຼັງນີ້ເປັນຈັ່ງໃດ? ໂອ້ ເອົາ ຖືກປາເສີຍ. ມາເຕີບຢູ່ພີ່ນ້ອງ ໄດ້ຫົກເຈັດໂຕແລ້ວ. ມາລຸ້ນຫຼັງນີ້ກັນອີກ. ຖືກບໍ່? ຊູມໃຫ້ເບິ່ງຄັກພີ່ນ້ອງ. ອ້າວ ຖືກຢູ່ວ່າ ແມ່ເອບເລີຍ. ຄືໄດ້ຢູ່ປະມານ 2 ໂລມື້ນີ້. ໄປລຸ້ນກັນອີກສອງຫຼັງ. ໂອ້ຍ ສອງຫຼັງສຸດທ້າຍ. ນີ້ ເຂົາກໍລົ້ມແຖວໝົດເລີຍ. ບໍ່ຖືກຈ້ອຍ. ຫຼັງສຸດທ້າຍບາດນີ້ ສຸດທ້າຍ ທ້າຍສຸດ. ວ່າມີແຕ່ກະປູ. ສຳລັບຄລິບນີ້ ເອົາສ່ຳນີ້ກ່ອນເນາະພີ່ນ້ອງເນາະ. ຂອບມຸກຂອບໃຈເດີ ທຸກຜູ້ທຸກຄົນທີ່ເຂົ້າມາເບິ່ງເຂົ້າມາຊົມ. ເບິ່ງແລ້ວກໍຢ່າລືມກົດໄລກົດແຊໃຫ້ແດ່ເດີພີ່ນ້ອງເອີຍ ຈະໄດ້ມີກຳລັງໃຈໃນການເຮັດຄລິບ. ສຳລັບຄລິບນີ້ ຂໍກ່າວຄຳວ່າສະບາຍດີ ແລະ ສະຫວັດດີເດີພີ່ນ້ອງ.